ສະບາຍດີພີ່ນ້ອງ. ໂອ້ ມື້ນີ້ມີຣີວິວອີກເດີພີ່ນ້ອງເດີ. ຈະບໍ່ເຫັນບໍ່ນີ້ນະ? ແມ່ນລົດຂອງຂ້ອຍເດີນີ້ເດີ. ມັນຈະເປັນນ້ຳແຂງນີ້ພີ່ນ້ອງເອີຍນີ້ ຂູດອອກນີ້. ຕອນນີ້ 11 ໂມງເຊົ້າພີ່ນ້ອງເອີຍ. ມື້ກ່ອນນີ້ນ້ຳແຂງໃນກວດ ແລ້ວປະໄວ້ໃນລົດ. ມື້ນີ້ກໍແຂງກັນ ແຕ່ວ່າມື້ນີ້ອັນຕະລາຍກວ່າເມື່ອວານມື້ກ່ອນ. ຊິ ມັນເປັນນ້ຳແຂງເດີພີ່ນ້ອງເດີ. ເບິ່ງທາງຫົນທາງບ້ານຂ້ອຍເດີນີ້ນະ. ຄັນຍ່າງບໍ່ລະວັງມັນຈະລົ້ມເລີຍພີ່ນ້ອງເດີ. ມາຣີວິວໃຫ້ຊັດນີ້ ເປັນ 11 ໂມງເຊົ້າ ນ້ຳແຂງຍັງບໍ່ທັນເປື່ອຍ. ຕອນນີ້ໜາວຫຼາຍ ບ້ານຜີບ້ານີ້. ໂອ້ຍ ຕໍ່ໄປກໍຊິກັບເມືອງໄທລະ ຢູ່ບໍ່ໄດ້ລະ. ເອົາ ເປັນນ້ຳແຂງກັນດະພຶດຢູ່ນີ້ລະ. ໂອ້ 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 ນີ້ນະ. ຕໍ່ໄປກໍຈະເປັນສະໂນ ສະໂນກໍຍັງພໍໄຄຢູ່ ມັນບໍ່ປານໃດ ມັນບໍ່ມື່ນ. ແຕ່ວ່າເວລາສະໂນເຊົາແລ້ວ ມັນເປັນນ້ຳແຂງນີ້ລະພີ່ນ້ອງເອີຍ ມັນທໍລະມານນີ້ນະ. ເຫັນບໍ່? ມັນກຳລັງຊິເປື່ອຍລະ ເພາະວ່າສວຍແລ້ວນີ້. ໂອເຄ ມາຣີວິວກັນອີກເນາະ. ມື້ໃໝ່ຈະມາອັບເດດອີກເດີພີ່ນ້ອງເດີ. ຢ່າລືມໃຫ້ກົດໄລກົດແຊແດ່ເດີ ຝາກຂໍ້ຄວາມ. ໜາວຫຼາຍຢູ່ນີ້ນະ ຢູ່ຕ່າງແດນເດນມາກ.